ଜୁହାର କନ୍ଦର ବାବୁ। ଜୁହାର, ଜୁହାର ଭାଇ। ଆପଣଙ୍କର ନାଁଟା ପେପରରେ ବାହାରିଥିଲା, ପଢିଥିଲି। ପେପରରେ ମୋର୍ ନାଁ? ହଁ। ହୋ, ବାହାରିଥିଲା ହୋ, ମଝିରେ ହୋ ଭାଇ। ସେ କାଣା ଲେଖା ହେଇଥିଲା କି, ଅପରେସନ ଥିଏଟରରୁ ରୋଗୀ ଫେରାର। ଆର୍ ତଲେ କନ୍ଦର୍ପ ବାବୁ ବୋଲିକି ଲେଖା ହେଇଥିଲା, ବୋଇଲେ ଆପଣ ସେ କନ୍ଦର୍ପ ବାବୁ କି ଅଲଗା କିଏ ସେଟା? ହଁ, ହସ୍ପତାଲରୁ ଫେରାର ହେବାଟା ତ। ହଁ, ହଁ। ମୁଇଁ ସେ କନ୍ଦର୍ପ ବାବୁ ହୋ ଭାଇ। କାଁ ହେଲା ଯେ ଆପଣ ହସ୍ପତାଲ, ଅପରେସନ ଥିଏଟରରୁ କାଁ ପଲେଇ ଗଲେ? କାଁ ନାଇଁ ପଲାବ, ଯେନ୍ ରକମଟେ ହେଲା ଯେ। କାଁ ହେଲା? ଅପରେସନ ଟେବୁଲେ ଶୁଇଛେଁ ହୋ, ସବୁ ସଜ୍ ବାଜ୍ କରିଛନ୍ ଅପରେସନ ଲାଗି। ହଁ, ହଁ। ଆର୍ ସେ ନର୍ସ ନାଇଁ କାଏଁ ହୋ? ସେ ନର୍ସଟା, ନର୍ସିଂ ହୋମର ଯେନ୍ ଅପରେସନ ଥିଏଟର ଥିଲା। ମିଶା କହୁଥାଏ ହୋ, ଛୋଟ ଅପରେସନ ଆଜ୍ଞା, ନାଇଁ ଡରୁନ୍, ଦମ୍ ଧରୁନ୍, ରଞ୍ଚେଟ ଅପରେସନ ଠିକ୍ ହେବା ଯେ, ଦମ୍ ଧରୁନ୍, ନାଇଁ ଡରୁନ୍, ନାଇଁ ଡରୁନ୍ ବୋଲୁଥାଏ ହୋ। କେତେ ସୁନ୍ଦର ତ କହୁଥିଲା, ତମକୁ ଦମ୍ ଦଉଥିଲା, ନାଇଁ ଡରବ ବୋଲିକିରି ବୁଝଉଥିଲା, କାଣା ଅସୁବିଧା ହେଲା? ମତେ କହେଲେ ହେତା ହୋ। କାହାକେ ସେ କହୁଥିଲା? ଡାକ୍ତରକେ ଥରକେ ଥରେ ଏନ୍ତା କହୁଥିଲା ହୋ, ଆଉ ରହବ ଏନୁ। ଏ ବୁଆରେ।